ምን አስመራ ለመርከዙ ተለፍዝዮን ኤረትርያ ሰላመትነ ዲብ እንቀድም፣ እግል ሰዓት እላ ለዳለ አክባር ትግረይት እንደ ጸበጥኩም ማጽኩም ሀሌኩም። አክባር ላቀድም እግልኩም ረመዳን መሐመድ ኑር ተይባና። ከሰልፍ ርእስ አክባር። ኤረትርያ ናይ ሰልፍ ለገብአ ጅግረ ዐጀላት አፍሪቀ እግል ትትሐደር ቱ። እት ሐጋት ሰሚናር ብክሱስ ዐማር ገብአ። እት ሙዴርየት ሽዕብ ለገብአ መትከምካም እግል ከዳማት እጅትማዕያት ውጡይ ቱ። እት ቃዛ ህጁም ፍንጌ እስራኤል ወሐማስ ልተላሌ። ካሊፎርንያ ብቆት ነድ እብ ትጠማዕ። ዕላቀት አሜሪካ ወያፓን እግል ትስኔ ጅህድ ገብእ። ኤረትርያ እብ መዓወነት ኮንፈደራልየት ጅግረ ዐጀላት አፍሪቃ በህለት CAC ወፈደሬሽን ወጠን ጅግረ ዐጀላት ኤረትርያ ምን ዮም 21 እስክ 25 ኖቨምበር ለገብእ ካስ ጅግረ ዐጀላት አፍሪቃ ክምሰል ትትሐደር መፈውድ ዓዳት ወርያዳት ኤረትርያ ሰፊር ዘመደ ተኽለ ሐበራ። ሰፊር ዘመደ ዮም 13 ኖቨምበር እግል አይማት አክባር ኤረትርያ እተ ሀበዩ ሸሬሕ ሰሐፊ፣ ኤረትርያ እት ጅግረ ዐጀላት አፍሪቃ እብ አውለውየት ለትሰመ ደውለት ሰበት ገብአት፣ እግል እሊ እብ ደረጀት አፍሪቃ ብክር ላቱ ጅግረ እግል ትትሐደር ለበክት እብ ሕሽመት ክምሰል ተሀየበቱ እት ለአክድ፣ እብ በቃዐት እግል መትሐዳሩ ገብእ ለዐለ መዳላይ ክምሰል ተማመ ህይ ወደሐ። ለአግዳ መነዝማይ ወዋና ናይለ ጅግራ ኮንፈደራልየት ዐጀላት አፍሪቀ ምንማቱ ለትመውል ላኪን ኤረትርያ ታ። ለቤለ ሰፊር ዘመዴ፣ ክለን ፈደሬሽናት ጅግራ ዐጀላት ለበን ድወል አፍሪቀ እበ መሕበር ዐዙመት ክምሰል ትቀደመት እተን፣ እትሊ ወክድ እሊመ ፈሪቅ ብዙሕ ሆታይ በሊስ ሃይብ ክምሰል ሀላመ አፍሀማ። ኤረትርያ ክም መትሐድረይት ደውለት ኩሉ እግለ ጅግረ ለገብእ ብንየት ተሕትየት እብ ዋጅብ እት አተምም፣ ለመዳሊት እግል ልጌምም ለመጽአ በዐል መዝ ኮንፈደሬሽን ጅግረ ዐጀላት አፍሪቀ ህዬ፣ መዳሊት ኤረትርያ ገናዐቱ ክምሰል ሸርሐ ሰፊር ዘመደ ተኽለ እብ ተውሳክ አፍሀማ። ሰፊር ዘመደ ተኽለ ደንጎባ እግል እሊ እብ ሸዋርዕ መዲነት አስመረ ለገብእ ጅግረ፣ ኩሉ መዋጥን እብ ዓመት ፈተች ርያደት ህዬ እብ ፍንቱይ እግል አግመሎቱ እግል ልሽቀው ትፋና። እሊ እብ ደረጀት እድንያይ መሕበር ጅግረ ዐጀላት UCI ከብተ ለቡ ሐዲስ ናይ ጅግረ በርናምጅ ላቱ ካስ ብድር ዐጀላት አፍሪቃ እብ ክልኢቱ ለጅንስ ናይ ወቅት ወጽርግያ ጅግረ፣ ክምሰልሁመ እግል ሰልፍ ዶሉ ለገብእ ሐጪር ናይ ጽርግያ ብድራ በህለት ክራይቴርዩም ለሸምል ቱ። እብ አሳስ ምን UCI ለትረከበት ሐብሬ፣ ፈሪቅ ወጠኒ ዐጀላት ኤረትርያ እብ ደረጀት አፍሪቃ እግል ግብለት አፍሪቃ እንደ ተላ ካልአይት ደረጀት፣ እብ ደረጀት ዐለም ህዬ እት ዕልብ 30 ርቱብ ልትረከብ። እት ሐጋት እት ፈዓልየት በርናምጃት ዐማር ወዶር መሻረከት ማያቱ ለረከዘ ሸዐብ ወአጅህዘት ሕኩመት ለሻረከው እቱ ሰሚናር እት ዮም 3 ኖቨምበር ጋም። ስክርቴር መጅልስ አቅሊም ዐንሰበ ኡስታዝ ሱሌማን መሐመድ ኑር እተ ሀበዩ ተውዴሕ፣ እትለ መርሐለት ሰላም መቅደረትና እት ዐማር እንደ ወዴና፣ እግላ ቀደም እለ ብኑይ ለዐላ ከደማት እጅትማዕየት ወብንየት ተሕትየት እግል ጠወሮት ወሐዲስ ስታት እግል ሰርገሎት ዝያድ ወቀይ ክምሰል ለአትሐዜት ለአትፋቅድ፣ እት ረበዮ ሸባብ ለትገብእ ፊራረ ወድድ ዐዋዲ ዴራይ ለገብእ ንዳል እግል ልደቅብ ትፋና። እተ ሰሚናር እት መጃል እጅትማዕየት፣ እቅትሳድ ወዓዳት እቱ ለረከዘ ተውዴሕ፣ እብ አንፋር መጅልስ እት ቃኑን ወአክላቅያት እቱ ለረከዘ መሓደራት ህዬ እብ አንፋር ፖሊስ ተሀየበ። እት ካቲመ ናይላ ሰሚናር መመቅርሃይ ሽቁል ምዴርየት ሐጋት አሰይድ ተክለሃይማኖት ሙሳኤል፣ መናበረ ሸዐብ እግል ትስኔ ወመንገፎ እጅትማዕየት እግል አከዶት እት ለትፈናተ አውካድ ልሰርገል ለሀለ ካድም ለአተትናይት ፍገሪት ትትረከብ ምኑ ክምሰል ህሌት እሸርሕ፣ እግል ዝያድ ፍገሪት ጅህድ ሕበር ክምሰል ለአትሐዝዩመ ህዬ አከዳ። ሙሽተረከት እተ ሀበው ረአይ፣ እት መዲነት ሐጋት ሸባብ ምህነት ወዕልም ለረክቦ እቱ መራክዝ እግል ልትበኔ፣ መዲነት ሐጋት እንደ ኬደ ለልሐልፍ ሕሊል ህዬ ዐገም እግል ልትሸቀሉ ወብዕድ አራእ ቀደመው። ስካን ወግሬተት ሙዲርየት ሽዕብ ፈድል መትከምካሞም አሳስያይ ላቱ ከደማት እጅትማዕየት እግል ልርከቦ ክምሰል ቀድረው፣ እት ዮም 6 ኖቨምበር ምስል ሙዲር ናይለ ሙዲርየት እተ ገብአ መሐበሮት ሸርሐው። እብ ሰበብ መንበሮ ስብክ ወስግም መጋድዕ ብዙሕ ለሓልፎ ክምሰል ዐለው ለሐበረው ለስካን፣ እብ አጋግሎም መትፋዝዖት መናፍዕ መትከምካም እንደ ፈሀመው፣ ፈድል መትከምካሞም እትለ ወክድ እሊ አጀኒቶም እት ከርስ ዐዶም ከደማት ድራሰት ረክቦ ክምሰል ህለው፣ ለአታርፍ ህለ ከደማት እጅትማዕየት መትሐሳር እግል ልትህየቡ እት ለአትፋቅዶ፣ እት ልሰርገል ሀለ በራምጃት ዐማር መሻረከቶም ወዶሮም እግል ለዚዶ ክምሰልቱመ ህዬ አፍሀመው። ሙዲር ምዴርየት ሽዕብ አሰይድ አቡበከር ኢብራሂም እብ ተረቱ፣ ስካን መንበሮሆም እግል ለአጥፍሖ ለአነስኡ ወአነስኡ ለሀለው ባደራት መትከምካም ክምሰልቱ እት ሸርሕ፣ እተ ድዋራት ለልትከምከመ በራምጃት ዐማር ክምሰል አውለውየቱ እግል ልሰርገል ክምሰልቱ ሐበራ። እት ምዴርየት ሽዕብ ለትትረከብ ወግሬተት መናበረተን እብ ርዕዮ ወሐርስ ለመርሐ ሐድ 600 ዓይለት ነብረ እታም። እት ሙዲርየት ግንዳዕ ስካን እዳረት ደዋይሕ ደንጎሎ መትሸርሻር ትርበት እግል ዳፍዖት ማይ ወጨበል እግል ሕፍዘት ለትሸተላ ሕዛዕ እግል ሰርግሎት ለወዱ ካድም ፍገሪት አምጽአ። ስካን እግል ኤሪነት ለሀበዋ ሐብሬ ደዓም እተ ወዱ ካረሮት ዶሩ ክምሰል ወዳ ወእት ሳምን ሰለስ ምዕል እት ልትፈረሮ ለተላሉ ክምሰል ህለውመ ወደሐው። ለሽቅል እብ ሜምረት ሐርስ እተ ልተለው እቱ ለህለው ወክድ ቀደም ዝላም እግል ለአትሙሙ ልጅቶ ክምሰል ህለውመ አከደው። ለትዳረተ ደዋይሕ ደንጎሎ ለትትረከብ ሕዛዕ ወጠን እብ ሸዐብ እበ ገብእ እግሉ ለሀለ አቅቢት እት ሓለት ሰኔት ክምሰል ሀላ ወኪል ኤሪነ ምን ድዋር ሐበረ። እት ሙዲርየት ደቀምሐሬ ጽበጥ ባንክ ደም እግል ረሸዶት እበ ገብእ ለሀላ አትፋዞት እብ ምራድ ኖስ ለልትሀየብ መትበርዖት ደም ዐቦት ሰጅል ክምሰል ሀለ ሸርሐ። እብ አሳስ እሊ ምን ዮም 27 ኦክቶበር እስክ 9 ኖቨምበር እት መዲነት ደቀምሐሬ እግል ደረሰ ወመደርሲን መድረሰት ካልአይት ደረጀት ወመድረሰት ቴክኒክ ዶንቦስኮ ደም ክምሰል ትበረዐው ህዬ ተሐበረ። መስኡል መትበርዖት ደም እብ ምራድ ኖስ እተ ሙዲርየት ሰይድ ግርማይ እሴት እተ ሀበየ ሐብሬ፣ ለመትበርዖት ደም ፈድል ፍገሪት ናይላ ገአ አትፋዝዖት ክምሰልቱ እት ለሐብር፣ እሊ እብ ደረሰ ወመደርሲን ለትነሰአ መባደራት ክል መዋጥን እግል ልተለዩ ትፋና። ዮም ዓመት እብ ተበረዓት ለትረከባ ደም ምን ናይ ደዓም እብ 28 ሚእታይት ዐቦት ክምሰል ሰጀላመ ህዬ ወሳይቁ ለሐብር። እሉ ለታብዐኩም አክባር ቀበት ዐድ ለዐላ፣ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። ነርሕብኩም እብ ድግማን። እት መንጠቀት ቃዛ ክሉቅ ለሀላ ነዓር ዐስከርየት ሐቆላ ናይ ሰነት 2014 ነዓር ለትኬለመ ክምሰልቱ ተቃሪር ለድዋር ሐበረው። እሊ ልሸረሕ ለሀላ ሐረከት ሐማስ እተ ሐልፈያ 24 ሰዓት ሌጠ እብ ሑዱ 400 ሳሩክ እት ረአስ አህዳፍ እስራኤል ክምሰል ለክፈት፣ እስራኤል ህዬ ክም ረድ ፍዕል እብ ብዝሔ ህጁማት ጣይራት እተ ትወዴቱ ለህሌት ኢነት ቱ። እብ ህጁም ምን ክልኢቱ ለጀሃት 10 ነፈር ክምሰል ትቀተለው ወብዝሓም ክምሰል ተሓከረው መተቅበለት ናይለ ድዋር ላፍሞ። እምበል እሊመ እበ አስክ እላ ልተላለ ለሀለ ህጁም እት ረአስ አብያት ሰከን መደረት ዐባይ ጀሬ ክምሰል ህሌት መ ልሸረሕ ሀላ። ለመትባዳል ህጁም እት ወቅት ቅሩብ ሕገ ኢገአ እግሉ ምን ገብእ፣ እት ሰነት 2014 እት መንጠቀት ቃዛ ለገአ ሸፍ እግል ኢልድገም ብዝሓም ጀሃት ፈረቶም ሸርሐ ሀለው። እተ ናይለ ወክድ ለህይ ሐርብ ዝያድ 2200 ነፈር ክምሰል ትቀተለው ወሐድ 10,000 ክምሰል ተሓከረው ተቃሪር ለወክድ ለሐብሮ። እት ውላየት ካሊፎርንያ አሜሪካ ለትረአ ወስክ እላ እት ሐንተ መራቀበት ለኢአተ ብቆት ነድ ድባሕ ለአጅሬቱ ከሳረት አዳም ወሙምተለካት እት ታሪክ ናይለ ዐድ ለትኬለመ ክምሰልቱ መ ሸርሐ። ዕልብ ናይለ አረይ ለአገው አንፋር ሰለስ ድዋራት ካሊፎርንያ ክሉቅ ለሀለ ነድ እት 44 ክምሰል ዜዳ ሰብ መዝ መንጎፎ አርወሐት ናይለ ውላየት ተመረው። 228 ብዕዳም ቴለሎም ድሉይ ሰበት ኢሀለ ዕልብ ማይታም ምን እሊ ለትሰመዕ እግል ልወስክ ክምሰል ቀድር ወግም ሀላ። ርኢስ ዶናልድ ትራምፕ እበ ጀሬት ብቆት ሐዘኑ ሸርሕ ለነድ እት ሐንተ መራቀበት እግል ልእቴ ለትሰደ ሓለት በጽዓ አዋጃ። ለነድ እት መደት ሐጫር እት ሐንተ መራቀበት እግል ልእቴ ለሀላ መቀደረት ድህርት ክምሰልታመ ህዬ ልሸረሕ። እበ ትርኤት ብቆት ነድ ዝያድ 70,000 አብያት ወመአሰሳት ክምሰል ነደ እሊ ህዬ እት ታሪክ ናይለ ዐድ ለአካ ደማር ክምሰልቱ ልሸረሕ። ናይብ ርኢስ አሜሪካ ማይክ ፐንስ፣ ጃፓን ምስል ዐዱ ለትወድዩ መትባዳል ለኢትሳዌት ተጃረት እግል አትራትዖት ምስዳር ሻፍገት እግል ትትነሳእ ትላካ። ለወድ አሜሪካ በዐል ሰልጠት እሊ ሸርሕ እሊ ለሀበ፣ እት ዮም 12 ኖቨምበር እት መዲነት ቶክዮ ምስል ርኢስ ውዘራእ ጃፓን ሐቆለ ወደዩ ህድግ ቱ። እት ጃፓን ለገብእ ተስዲር ፈርያት አሜሪካ እብ ትሉሉይ መታክል ልትአከር ክምሰል ዐለ ለሐበረ ሚስተር ፔንስ፣ እግል ክልኢቶም ለድወል እት መስተቅበል እግል ተሽቅየን ለትቀድር እትፋቅየት ሑር ትጃረት ክምሰልተ ለሸርሐተ ለፈረመየ። ርኢስ ዶናልድ ትራምፕ፣ ጃፓን እብ ሚልዮናት ለልትዐለብ መካይን እስክ ድወል ቅብለት አሜሪካ እት ነዲ እተይ መካይን ወፍገሪት ሐርስ አሜሪካ ትመኔዕ ክምሰል ጸንሐት እት ለሐሜ፣ እሊ መዋዲት እግል ለአክትም ጨቀጥ ወደ ክምሰል ጸንሐቱ ለልትአመር። አሜሪካ ትቀድም ለህሌት ጠለብ እት እቅትሳድ ተእሲር ክምሰል ወዴ ለሸርሐት ጃፓን፣ አስክ እለ ምስል ድወል ፓስፊክ፣ አውሮፓ ወረዪም ምፍጋር ጸሓይ እስያ ለትወድዩ መትባዳል ተጃርብ እግል ዐብዮት ላመ ምስዳራት እግል ትንሰእ ክምሰል ቱ ልትአመር። እዳረት ዋሽንግተን እት ረአስ ቻይና፣ ድወል አውሮፓ፣ ካናዳ፣ ሜክሲኮ፣ ግብለት ኮርያ ወብዕዳት አግደ ሰብ ሽርከት ትጃረት አሜሪካ ሕድ ለሸብህ ሸክዋት እት ቀድም ክምሰል ጸንሐት ልትወዳሕ። ከሓይሳም ወሓይሳት ቴሌቪዝዮን ኤረትርያ እግለ ሰዓት ለለዳለ አክባር ትለታም ሀለ። ምስለ ተለ በራምጃትና ወቀት በኪት ተብለቱ።